Welcome to our hotel. ယိၼ်းလီတွၼ်ႈႁပ်ႉ တီႈမႃးႁူင်း တီႈသဝ်းႁဝ်း။ Do you have a reservation? ၸွင်ႇသူလႆႈၼတ်ႉမႃး ၸွင်ႇသူလႆႈၸွင်းမႃး။ May I have your booking number, please? ႁဝ်းၶႃႈ ယွၼ်းတူၺ်း မၢႆၼတ်ႉ မၢႆၸွင်း သူၸဝ်ႈၽွင်ႈ။ May I have your name, please? ႁဝ်းၶႃႈ ယွၼ်းၸိုဝ်ႈသူၽွင်ႈ။ May I have your phone number or WhatsApp? ႁဝ်းၶႃႈ ယွၼ်းမၢႆၽူင်းသူ ဢမ်ႇၼၼ် WhatsApp။ May I see your passport, please? ႁဝ်းၶႃႈ ယွၼ်းတူၺ်း ပၢတ်ႉသပွတ်ႉ သူၽွင်ႈ။ Your room is 35, second floor. ႁွင်ႈၶွင်သူ မၢႆ 25 လႄႈ ၸၼ်ႉသွင်။ Here is your key card. ဢၼ်ၼႆႉပဵၼ် ၵၢၵ်ႇသေႃး ၵၢတ်ႉၶွင်သူ။ Breakfast is served from 6:30 to 10 a.m. ႁဝ်းၶႃႈ မီးၶဝ်ႈၼႂ် တင်ႈတႄႇ 6 မူင်းၶိုင်ႈ ထိုင် 10 မူင်း။ Enjoy your stay. ယူႇႁႂ်ႈမီးတၢင်းသိူဝ်းၶႃႈ။